ၵိၼ်ဢီႈသင် ၵိၼ်သင်။ ဢဝ်မႃးလႅင်းပေႃႈ။ ၼွၼ်ၼွႆႉ။ ၽူၺ်လၢဝ်။ ၵူၺ်ႁွမ်။ ၽူၺ်လၢဝ်။ ၵူၺ်ႁွမ်။ ၽူၺ်လၢဝ်ဝႃႈ။ ၵူၺ်ႁွမ်။ ၽူၺ်လၢဝ်။ ပႆ ႁဝ်းပႆဢဝ်ၼႂ်းသူၼ်ပေႃႈ ပႆၽေႃႇယႃႈၶမ်းဢေႃႈ။ ၶွင်ၼွင်ႉၼွႆႉ ၼွင်ႉၼွႆႉ သႂ်ႇၵိူပ်ႇပႆ သႂ်ႇၵိူပ်ႇ သႂ်ႇၶႅပ်းတိၼ် သႂ်ႇ ဢဝ်ၵွၼ်ႇလီ သႂ်ႇၶႅပ်းတိၼ်လုၵ်ႈ ၼႆႉ ၶႅပ်းတိၼ် သႂ်ႇ သႂ်ႇၶႅပ်းတိၼ် ၼႆႉ သႂ်ႇၶႅပ်းတိၼ်ၼႆႉ ဢဝ်ၵွၼ်ႇလီ။ သႂ်ႇၶႅပ်းတိၼ်ၼႆႉၼေႃႈ။ မႃး။ ၵေႃႈလီ ၵေႃႈလီ။ ယႃႇပေလဵၼ်ႈ ယႃႇပေလဵၼ်ႈ ယႃႇပေလဵၼ်ႈ။ ပႆ မႃး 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 မႃး။ ဢူဝ်း မႃး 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 မႃး။ မႃးလႄႈ မႃးလႄႈ မႃးလႄႈ။ လဵဝ် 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 လဵဝ်။ ဢဝ်ဝႆးဝႆး။ ၶဝ်ႈၵေႃႈဢမ်ႇၵိၼ် သွင်ၵေႃႉၼႆႉ။ မႃး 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 မႃး။ မႃးလႄႈ မႃး။ ပႆလႄႈ ပႆလႄႈ ၼွင်ႉၵဝ်ႇ ပႆၶၢင်ႈၼႃႈ။ ၵႃႈၼၼ်ႉ ၼၼ်ႉ ယႃႈၶမ်းမီးတၢင်းၼႃႈပုၼ်ႉၼၼ်ႉ၊ ယႃႈၶမ်းမီးၼႃႈပုၼ်ႉၼႆႉ။ ตรงนี้ หรือว่าตรงนี้ หรือว่าตรงนี้ ตรงนี้ ตรงไหน ตรงนี้ หรือว่าตรงนี้ ပႆလႄႈ ပႆလႄႈ။ นี่ไง มาทำไมเนี่ย มาเหรอลูก มาทำไม มาทำไม ตากูเห็นไหมยัง ฮะ มายัง ယဵၼ်ၼႃႇ။ ပႃႈၼေႃႈ။ ပႆလႄႈ။ ဢေႃႈ ပဵၼ်ၽူႈယိင်းၼႃႇ။ ယၢမ်ႈလဵင်ႉၼွင်ႉၼွႆႉၽွင်ႈဢႃႈ။ ႁိုမ်။